ዳላ ዲብ ህሌኩም ሰላመትና ትከበቶ ወዒድ ኬር ወበርከት ልግባእ እግልና ዲብ እምብል፣ እግል ዮም ለዳለ አክባር እግል ንቀድም እግልኩም ቱ። ከዲብ አርእስ አክባር እግል ንትዐዴ። ዒድ አልፈጥር አልሙባረክ ዲብ ክላ ወጠን እብ ሕሽመት ተዐየደ። መድረሰት ሴድየት ነርስ ባርንቶ አንፋር ክድመት ወጠን እብ ምህነት አድሐረት። መክተብ መሕበር ወጠን ሸባብ ወደረሰ ኤረትርያ ዲብ ምዴርየት ሰረጀቃ ጀውለት ዲብ አካናት ታሪክ ወዳ። ዲብ ሚያንማር እብ እርዕደይ ምድር ለሞተው አንፋር ዐደዶም ክምሰል ትወቀለ ትሸርሐ። እግል ዩክሬን ለትገብእ ሰዳይት ዐስከርየት ለልትቃወም አሴራር ሰላም ዲብ ፈረንሳ ገብአ። ጀምሁርየት ቻይና፣ ጃፓን ወግብለት ኮርያ ጀልሰት ውዘራእ እቅትሳድ ወደያ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ። ዒድ አልፈጥር አልሙባረክ ዲብ ክለ ወጠን እብ ሕሽመት ተዐየዳ። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። ዒድ አልፈጥር አልሙባረክ ናይ ሰነት 1446 ህጅርያ፣ ዮም 30 ማርስ ሰነት 2025፣ እት ኩለ ወጠን እብ ሕሽመት ተዐየደ። እት አስመረ አላፍ ምእምኒን እስቡሕ ምን መሳጅድ ወጀዋምዕ ተክቢር እት ወዱ፣ ዲብ ሜዳን ሄለል ሰብተምበር ሐቆ ለትጀመዐው፣ እብ ሙፍቲ ኤረትርያ ወመስኡል ውቅል ልጅነት ወሽኡን እስላምያ መውላና ሼክ ሳልም እብራሂም አልሙክታር ዲብ ልትመረሖ ሰላት አጀማዐ ሰለው። ዲብላ ውዘራእ ለልትረከቦ ዲቦም ውቁላም ሰብ ሰልጠት ወሕኩመት ወጀብሀት ክምሰልሁማ፣ መርከዞም ዲብ ኤረትርያ ላቱ ዲፕሎማሲን ለሐድረው ዲቡ፣ እብ ተለፍዝዮን ኤረትርያ ወከረን ገቢል ሙባሽር ለትጠለቀት ዓደት፣ መውላና ሼክ ሳልም እብራሂም ተርጀመት ወዋጅባት ስያም ረመዳን ወዒድ አልፈጥር፣ ፈዋእድ ስያም፣ ክምሰልሁማ ተርጀመት ዒድ ዲብ ሚን አደም ወሙጅተማዕ ወዘካት ለከስስ ተውዴሕ ርሒብ ቀደመው። نعيش اليوم أجواء العيد بعد ختام فريضة الصيام. إنه يوم فرح وسعادة، كما أنه يوم مفعم بالمعاني الإنسانية والاجتماعية السامية. إنه يوم التراحم، يوم التواصل، يوم التعاطف، يوم التزاور، يوم التكافل. وإن من أحب الأعمال إلى الله في هذا اليوم تفريج الكروب ومواساة الفقراء والعطف على المحتاجين. ولذا فرض رسول الله صلى الله عليه وسلم زكاة الفطر طهرة للصائم من اللغو والرفث وطعمة للمساكين، وهي واجبة على كل مسلم ومسلمة. እለ አምዕል እለ አምዕል ፍቲ፣ ከናካን፣ ረሕመት ወእንሳንየት ክምታ ዲብ ሰዋልፍና ወዲንና እግል ንስበት ለአትፋቀደው መውላና ሼክ ሳልም፣ እግል የታይም ወሕጉዛም ስድየት ዲብ ሐዘን ለህለው ሐማይም አትሳጅዖት ዋጅብ ክምቱ እንደ አሸረው፣ በራምጅ ተበሩዓት ደም እግል ልትዓወት ምእምኒን ዶሮም እግል ሊደው ፋነው። ሙፍቲ ኤረትርያ ወመስኡል ውቅል ልጅነት ኢፍታእ ወሽኡን እስላምያ መውላና ሼክ ሳልም እብራሂም አልሙክታር ዲብ ደንጎባ፣ እትሓድና እግል ንሕፈዝ እንደ አትፋቀደው፣ እግል ዐድና ሰላም ወተጠውር፣ እግል መንጠቀትና ወእድንያ ህዬ መስኩበት ተምነው። መሻርከት ዲብ ለሀበው ረአይ፣ ዲብ ደውለትካ ምስል ሸዐብካ ለልትዓየድ ዒድ ጠምጠም ወተርጀመት ክምቡ ሐቆለ ሸርሐው፣ እግል ቅዋት ድፋዕ ኤረትርያ ሰኔት ትምኔቶም ሸርሐው። ዒድ፣ ኣነ ምስ ስድራይ ምዕያደይ ካልኣይ ዒድ እዩ ንዓይ። ብፍላይ ኣብ ኤርትራ ዒድ ፍሉይ መቐረት፣ ፍሉይ ጣዕሚ ኣለዎ። ሰብ ብሓንሳብ ኣላሁ ኣክበር ዳበለ ይወርድ፣ ብሓንሳብ ተኣኪቡ ከኣ ይሰግድ። ብጣዕሚ መግለጺ የብሉን ዒድ ኣብ ኤርትራ። ንኹሉ ህዝቢ ኤርትራ ርሑስ ዒድ ኣልፈጥር ይብል። ብፍላይ ከኣ ንሙስሊሚን كل سنة وانتم طيبين، كل عام وانتم بخير ይብሎም። جاي من لندن زيارة للعيد. أول مرة أعيد في إريتريا، والعيد مرة حلو هنا. يا ريت يعني كل عيد نكون مع أهلنا ونكون في إريتريا كلنا هنا. ምስል ነሕተፍል፣ ምስል እንበልዕ፣ ምስል እንሰቴ፣ ዒድ ናይ እስሌማይ ለልብ ወዒድ ናይ ክስቴናይ። ምስል ክስታን ነሕተፍል እስሌማይ ወክስቴናይ ምስል እስሌማይ ለሕተፍል እቡ። ወሕነ ሸዕብ ኤረትርያ እስረት ሐቴ ሕነ ጭፍር ምን ስጋዊ ይፈግር ሕነ። ጾም ረመዳን ኣዝዩ ጽቡቕ እዩ ሓሊፉ። ዒድ ከኣ እንሃለት ኣርኪባ፣ ጥዑም ኣሎ። ሰላምን ጥዕናን ንህዝቢ ኤርትራ። شيء جميل، شيء طيب، ما شاء الله تبارك الله. بلدنا جدا جميلة وطيبة وحلوة، ما شاء الله تبارك الله. وكان أشياء جدا جميلة، جدا روعة. ዒድ አልፈጥር አልሙባረክ ዲብ መዳይን ብዕድ ወብሩር ኤርትርያ እላ እብ ለትሸብህ ገበይ ተዐየደ። ነሐምደኪ መንሱር ዕስማን። ዲብ ራሞዳ ምዴርየት ምግብ ደንካልያ ገብእ ለሀላ ወራታት ብንየት ካዛን ንኡሽ ሰኒ ገይስ ክምሰል ሀላ ለሸቅል ታብዕ ለሀላ መሀንድስ መርሃዊ ኢሳቅ ሐበረ። እሊ መዓወነት ሸዐብ ወዴሽ ሸዕቢ ልትሰርገል ለሀለ ካዛን ወራት ብናእ ናይለ ካዛን 40 ምእታይት ባጽሐት ክም ህሌት እንዴ ሐበረ መሀንድስ መርሃዊ፣ ዲበ መጽእ ወርሕ ጁላይ ክምሰል ተመ 280 አልፍ ምትር ሙከዐብ እግል ልጽበጥ መስኢት ክም ሀለ አብርሀ። መመቅርሓይ ሽቁል እዳረት ለምዴርየት አሰይድ አደም ዐብደላ እብ ጀህቱ፣ ለካዛን እግል ደገጊት፣ ኪሚራ፣ ዱድ፣ ዐሰቡይ፣ ሐሪኮማ ወራሞዳ ክድመት እግል ለሀብ ክምሰልቱ ሸርሐ። ናይ ዶሉ መስኡል ሐርስ ወአርድ አቅሊም ግብለት በሐር ቀየሕ መሀንድስ ዑመር መሐሙድ እብ ጀህቱ፣ ለካዛን ልሸቅ እቱ ለሀለ ባካት ወራታት ሐርስ እብ ቅያስ ሑድ ገብእ እቱ ለዐለ ሰበት ቱ፣ ዲብ አፍይሖቱ ዶር ክምሰል ለሀለ እግሉ አፍሀመ። መድረሰት ሴድየት ነርስ ባርንቱ እግል አንፋር ክድመት ወጠን እብ ምህነት አድሐረት። ደረሰ ለተሀየበዮም ድሩስ እብ ፍዕል ወነዘር እብ በቃዐት ክምሰል አትመመው ለአሸረ ሙዲር ለመድረሰት መምህር ቶማስ ዘርእማርያም፣ ለመድሕረት ዲበ ልትወዘዖ ዲበ አካን አርወሐቶም እብ ሽቅል ወተጃርብ እንዴ ጠወረው፣ እብልሃ ለአድረሰዮም ሸዕቦም ወሕኩመቶም እብ ቀልብ ናስሕ እግል ልክደሞ ተሐሰበ። መመቅርሓይ መድረሰት ሴድየት ነርስ ዲብ አቃሊም አሰይድ ምክኤል ጀህራይ እብ ጀሀቱ፣ ዲብ አቃሊም ቅብለት በሐር ቀያሕ፣ ግብለት ወጋሽ ባርካ ሰለስ መድረሰት ሴድየት ነርስ አስክ እላ፣ ዲብ 12 ደውረት ሐድ 85 ምእታይት አዋልድ አንሳት ለብዲቦም፣ 3645 ሰብ ምህነት ክምሰል አድሐረያ እንዴ ሐበረ፣ ዲብ አትመሞት መቅደረት አዳም ወአውስዖት ከደማት ዓፍየት ፍገሪት ዐባይ ዋድያ ክምሰል ህለያ ዋድሐ። ወኪላት ለአድሐረው እብ ጀሀታ፣ ሸዐቦም እንዴ ከድሞ ናይለ መጽእ ወክድ ደማነት ለአልህይብ ድሩስ ፍዕል ወነዘር ክምሰል ረክበው እንዴ ሐበረት፣ ዲበ ልትወዝዖ ዲበ አካን እብ መሰባል እግል ልክደሞ ክምሰልቶም ገለዶም አከደት። ዲብ ውዛረት ዓፍየት ናይ ዶሉ ምዲር ዓም ቅስም ዐገል ስታቲብ ወጠወሮት መቅደረት አዳም ዶክተር ብርሃነ ደብሩ ዲበ ለሓለፈየ ልእከት፣ ዐደድ ሴድየት ነርስ ምን ዓም ዲብ ምህነት ዓፍየት ለአትፈረረት መቅደረት አዳም 40 ምእታይት ለአጸብጣ ክምሰልቱ እንዴ ሐበራ፣ ስታት ውዛረት ዓፍየት እግል ልትዐወት ዶር ውቁል ክምሰልቡ አፍሀማ። ዲብ ደንጎባ ንቃጥ ሰኒ ለአምጸው ጀዋኢዝ ልትሀየቦ ዲብ ህለው፣ ለብዕዳምመ ሸሃዳት ተሀየበው። እት ሰነት 2005 ከደማት ለአንበተት መድረሰት ሴድየት ነርስ ባርንቶ፣ ዲብ 12 ደውረት 1244 ሴድየት ነርስ፣ ዲብ አርበዕ ኮርስ ህዬ 126 ሐካይም አጋር ክምሰል አድሐረት ወሳይቃ ዋዴሕ። ውዛረት ሐርስ ዲብ ምዴርያት አቅሊም ግብለት እግል ለሸቁ ሐዳይስ ወገዳይም አንፋራ፣ ዲብ አግቡይ ጽብጠት ወእዳረት ሕሳብ ወሳይቅ ወዐፍሽ ለረከዘ ተእሂል፣ ምን ዮም 24 እስክ 28 ማርስ ዲብ መንደፈራ ነዘመት። ዲብ ዓደት ለመድሐራት እት ውዛረት ሐርስ መስኡል ፈሬዕ ከደማት በርከት እተይ አሰይድ ዮሴፍ ተወልደ ዲብ ቀደመያ ከሊመት፣ ለእብ ፍዕል ወነዘር እንዴ ተለ ለተሀየበ ተእሂል በቃዐቱ ለአቅባቅቡ ሽቅል እንዴ ተብዐው ከደማት ሳፍ ወሻፍግ እግል ልትሀየብ ለሰደ ክምሰልቱ ሸርሐ። ዲብ እዳረት አቅሊም ግብለት ሙዲር ዓም ቅስም ሐርስ ወአርድ አሰይድ የማን አባይ እብ ጀሀቱ፣ እተይ እግል ልደቀብ እንዴ ትበሀለ ለልዳሌ ዘርእ ወጂብ ድድ ባልዒን፣ አላት ሐርስ ወሽፍር ዲብ ወክድ ዲብ ሐረስቶት እግል ልብጻሕ ለደርሰው ዲበ ልትየመሞ ዲበ አካን ወለልትሀየቦም ሽቅል እብ ቀልብ ናስሕ እግል ልክደሞ አትፋቀደ። ለደርሰው እብ ጀህቶም ለከስበው አምር ዲብ አግቡይ ሽቅሎም ለዐለ ነዋቅስ እግል ለአስነ ለሰደ ክምቱ እንዴ ሸርሐው፣ መጋድዕ መካዝን ዐፍሽ ሐል እግል ልትባሰር እግሉ አትፋቀደው። ዲብ ደንጎበ ዲብ ውዛረት ሐርስ መስኡል እዳረት ወማልየት አሰይድ ኤፍሬም ክፍሉ፣ ኦሮት ምን ዐባይ አህዳፍ ውዛረት ሐርስ እተይ እብ ቅያስ ወነውዕየት ዐበዮት ክምሰልቱ እንዴ ሐበረ፣ እሊ እግል ልትዐወት ናይ ተውዜዕ ወሕፍዘት ከደማት ዐቦት እተይ ሐርስ እግል ለሀሌ ክምሰል ለአትሐዜ ወእግል ፈዓልየቱ እግል ልትከደም ለአካ። መክተብ መሕበር ወጠን ሸባብ ወደረሰ ኤረትርያ ምዴርየት ሰረጀቃ ዲብ ዮም 29 ማርስ እግል ዝያድ 1000 አንፋሩ ጀውለት እስክ አካናት ተእሪክ ዛግር ነዘመ። ዲብለ በርናምጅ ዋርሳ ለከምከመት ጀውለት ገዳይም ዲብለ ዐመልያት ለአሻረከው ምናድሊን ምኖም ኮሎኔል ወረደ ዳንኤል፣ ሰማይነሽ ኪሮ ትሪንዳድ፣ ጽገ አለም፣ ሌተናል ኮሎኔል መንግስተአብ ሳምኤል፣ ማርቶቭ ወምክኤል ፍስሃ ወብዕዳም ለሐልፈ ንዳል ትሩድ ለዳፍዐ እስትሽሃድ ለአከስስ ተውዴሕ ርሒብ ቀደመው። ሙዲር ምዴርየት ሰረጀቃ አሰይድ ክፍለማርያም ገብረመስቀል ወመስኡል መሕበር ወጠን ሸባብ ወደረሰ ኤረትርያ አቅሊም ምግብ አሰይድ ሳምሶም ክፍለ እብ ጀሀቶም፣ አራዲ ኤረትርያ እብ ከማሉ ተእሪክ ወምስትንክር ለብዲቡ ክምሰልቱ እንዴ ሐበረው፣ መሻረከት ተእሪኮም እብ ዋጅብ እግል ልውረሶ ወእግል ልርአው ፈዛዐት እባ እግል ልሻርኮ አትፋቀደው። መስኡል መሕበር ወጠን ሸባብ ወደረሰ ኤረትርያ ናይለ ምዴርየት አሰይድ ዑቅባይ ክፍሎም ህዬ፣ ለበርናምጅ እግል ልትዐወት ለሳደው እንዴ ሐመዳ፣ ዲበ መጽእ ወክድ እሊ ለሸብህ በርናምጅ እበ ትወቀለት ገበይ እግል ለአተላልዉ ክምሰልቱ እግል ልተላሌ አትፋቀዳ። ከሓይሳም ወሓይሳት መታቅብለትና፣ አስክ እለ ለቀደምናሁ አክባር ቀበት ዐድ ቱ ለዐለ፣ ሐቆለ መትዐደይት ህዬ ዲብ አክባር ካርጅ እግል ንትዐዴ ቱ። ዲብ ምያንማር እባ ጀረው ክልኦት ብቆት እርዕደይ ናይ ምድር ለሞተው አንፋር ዐደዶም ዝያድ 1700 ክምሰል በጽሐ ተቃሪር ሐበረ። ሐዋንያም ለብዲቦም ዝያድ 2400 ጁርሓም ወከርበሮም ለኢደለ ሰበት ህለው፣ ዐደድ ማይታም እግል ሊዚድ ክምሰል ቀድርመ ወግም ሀላ። እብ ሰበብላ 7.7 ክምሰልሁመ 6.4 ሬክተር ለቅያሱ እርዕደይ ዲብ ብንየት ተሕትየት ደማር ክብድት ክምሰል ጀሬት ለሐበረት ሕኩመት ምያንማር፣ መደረት ለጀሬት ዲቦም ራድኢት እግል ልርከቦ ሰዳይት እግል ትግበእ ጣልበት ህሌት። ለእርዕደይ ምድር ዲብ ተእሪክ ምያንማር ለደቀበ ለዐበ ከሳር ለአጅራ ክምሰልቱመ ልትሐበር። ለብቆት እስክ ጀምሁርየት ቻይና፣ ሆላንድ ወላኦስ ክምሰል ሰምዐትመ ተቃሪር ሐበረ። ዲብ ታይላንድ ከሳር አዳም ወሙምተለካት ክምሰል ጀሬትመ ለአፍህም። እግል ዩክሬን ለአትገብእ ሰዳይት ዐስከርየት ለልትቃወም አሴራር ሰላም ዲብ ዮም 29 ማርስ እት ፈረንሳ ገብአ። ለዲብ መዲነት ፓሪስ ለገብአ አሴራር፣ ርኢስ ኢማኑዌል ማክሮን ደውለቱ እግል ዩክሬን ዝያድ 2 ቢልዮን ዶላር ለዐውሉ ወሱክ ሰዳይት ዐስከርየት ክምሰል ወደ ሐቆለ ሐበራቱ። ለዲበ አሴራር ለሻረከው ሰዳይት ኢመስኩበት ዐስከርየት ዝያድ ለትኬልም ዲብ ገብእ፣ ዲብ እቅትሳድ ደውለቶም ለሰቡብ መሻክልመ ክቡድ ክምሰልቱ እንዴ ሐበረው፣ እግል ትብጠር ተሐሰበው። ርኢስ ማክሮን፣ ሕልፍ ኔቶ እስክ ዩክሬን ዴሽ ናይ ንድአት ምስዳር እግል ልንሳእ፣ ዲበ ሐልፈት ሰነት ዲበ ቀደመዩ ይማም፣ ምን ሸዕቡ መቃወማት ትሩድ ሳድፉ ክምሰል ዐላመ ለልዘከር ቱ። ለይማም ሸዐብ ፈረንሳ ሌጠ እንዴ ኢገብእ፣ ሸዐብ ብዝሓት ድወል ኔቶመ ክምሰል ልትቃወሙ ልትአመር ሀላ። ኔቶ ዲብ ቃድየት ሐርብ ዩክሬን ትታብዑ ለህሌት ዐገል ዐስከርየት ለልትቃወም አሴራር ሰላም ዲብ ልተረድ መጽእ ክምሰል ሀላመ ተቃሪር ለአፍህም። ጀምሁርየት ቻይና፣ ጃፓን ወግብለት ኮርያ ዲብ ቀበት ሐምስ ሰነት እግል ሰልፍ ኢነት ጀልሰት ውዘራእ እቅትሳድ ወደያ። ሀዳፍላ ዲብ ዮም 29 ማርስ ዲብ መዲነት ሶል ለገብእ እጅትማዕ ሱላሲ ናይ ትጃረት ወእቅትሳድ ዕላቀተን እግል ለአተርዳ፣ እግደ ህዬ ፈዓልየት እትፋቅ ሕር ትጃረት እግል ለአሽፍጋ ክምሰልቱ ተሐበራ። ዲብለ ጀልሰት ሰልሲተን ለድወል ዕላቀተን ናይ ትጃረት እግል ለአተርዳ መዓወነት እቅትሳድ መንጠቀት እግል ሊደያ ክምሰል ከድመ ሸርሐያ። መታክል ትጃረት እግል ልጋብሃ ክምሰል ልሳደያ እንዴ ሸርሐያ ህዬ፣ ፈዓልየት ናይለ ጎማት ወጀልሳተን ክምሰል ለአተርዳ አፍሀመያ። ካገድም ሓይሳም ወሓይሳት መተቅብለትና አክባር እንዴ አትመምና እንዴ ንሳረሕ ምንኩም አርእስ አክባር እግል ንድገም። ዒድ አልፈጥር አልሙባረክ ዲብ ኩለ ወጠን እብ ሕሽመት ተዐየዳ። መድረሰት ሴድየት ነርስ ባርንቶ አንፋር ክድመት ወጠን እብ ምህነት አድረሰት። መክተብ መሕበር ወጠን ሸባብ ወደረሰ ኤረትርያ ምዴርየት ሰረጀቃ ጀውለት እስክ አካናት ተእሪክ ወዳ። ዲብ ምያንማር እብ ዕርዕደይ ምድር ለሞተው አንፋር ዐደዶም ወሰከ። እግል ዩክሬን ለትገብእ ህሌት ሰዳይት ዐስከርየት ለልትቃወም አሴራር ሰላም ዲብ ፈረንሳ ገብአ። ጀምሁርየት ቻይና፣ ጃፓን ወግብለት ኮርያ ጀልሰት ውዘራእ እቅትሳድ ወደያ። ከግድም ሓይሳም ወሓይሳት መታቅብላትና፣ ዒድ በኪት ወስዒድ ምነ ዶላ እተ ሖላ እብ ሰላም ለአጽንሐና ዲብ እምብል፣ ለእግል ዮም ዱሉይ ዐለ አክባር እትለ ነአተምም። ሰላመት ምድሬ።